ມັນເກີດຫຍັງຂຶ້ນພີ່ນ້ອງ? ທາງດ້ານຜູ້ບໍລິຫານສາວນ້ອຍເພັດບ້ານແພງ ໄດ້ອອກມາປະກາດກົດລະບຽບແບບນີ້ຄັບ. ສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດ Channel. ເຊົ້າວັນທີ 29 ເດືອນຕຸລາຄົມ ປີພຸດທະສັກກະລາດ 2568 ມື້ສຸດທ້ອງ ນ້ອງສຸດທ້າຍ ກ່ອນທີ່ຊິໄປງານບ້ານຫຼ້ານ້ອຍອຸ໋ງອິງມື້ອື່ນ. ສະຫວັດດີໄປຍັງແຟນຄລັບ FC ຫຼ້ານ້ອຍອຸ໋ງອິງນຳເດີຄັບເດີ ສູ່ຄູ່ສູ່ຄົນ. ຄລິບນີ້ຊິມາເວົ້າຮອດຈອດເຖິງຄັບ ທາງດ້ານຜູ້ບໍລິຫານຂອງສາວນ້ອຍເພັດບ້ານແພງ ສາວນ້ອຍລຳເພີນໂຊ ໄດ້ອອກມາປະກາດມະຕິເອກະສັນແບບນີ້ຄັບ ເລື່ອງກົດລະບຽບວິທີການໃນການປະຕິບັດ ນະ ຊ່ວງປັດຈຸບັນນີ້ ເພິ່ນໄດ້ອອກມາປະກາດແບບນີ້ຄັບ. ປັບຕາມຄວາມເໝາະສົມ ແນວທາງໄລຟ໌ສົດກຸ່ມປິດສາວນ້ອຍເພັດບ້ານແພງ ວັນທີ 30 ຕຸລາຄົມ 68. ໜຶ່ງ ໄລຟ໌ໃນກຸ່ມປິດໂດຍໄມ່ໄດ້ຖ່າຍທອດສູ່ສາທາລະນະ. ສອງ ລົດໂທນສີຈໍໄມ່ສູດສາດຂະນະທຳການໄລຟ໌ສົດ. ສາມ ຖ່າຍສະເພາະການສະແດງບົນເວທີ ໄມ່ຖ່າຍບັນຍາກາດພາຍໃນງານ. ສີ່ ໄມ່ອະນຸຍາດໃຫ້ທ່ານທີ່ຢູ່ໃນກຸ່ມປິດ ບັນທຶກ ຫຼື ຄັດລອກພາບ ແລະ ວິດີໂອ ນຳມາເຜີຍແຜ່ສູ່ສາທາລະນະທຸກແພລດຟອມທາງອອນລາຍ. ແລະ ຫ້າ ງານໄລຟ໌ຄັ້ງນີ້ຕຽມງານ ແລະ ຈຳໜ່າຍບັດກ່ອນວັນທີ 24 ຕຸລາຄົມ 68 ວົງເລັບ ໄລຟ໌ສົດວັນທີ 30 ຕຸລາຄົມ ເອົາບຸນບ້ານອີ່ຫຼ້າອຸ໋ງອິງເພັດບ້ານແພງ. ນັ້ນຄືລະບຽບການປະຕິບັດຄັບ ຂອງທາງສາວນ້ອຍເພັດບ້ານແພງ ໃນການໄລຟ໌ສົດກຸ່ມປິດ ຕາມທີ່ເພິ່ນປະກາດມາກ່ອນໜ້ານີ້ ຖ້າຈຳບໍ່ຜິດ ບັດ 139 ບາດ ຕັ້ງແຕ່ກ່ອນວັນທີ 24 ເນາະ ເພິ່ນໄດ້ເປີດຈອງບັດ ຈອງບັດຈອງຕົ໋ວ ເຂົ້າໄປຊົມ ເຂົ້າໄປເບິ່ງ ເຂົ້າໄປແຍງ. ເນື່ອງດ້ວຍສະຖານະການຄັບ ຕາມທີ່ໝູ່ເຮົາເຈົ້າຂ້ອຍໄດ້ຊາບ ທາງດ້ານລັດຖະບານກໍມີມະຕິອອກມາ ໃຫ້ຄອນເສີດ ຜູ້ປະກອບການ ໄດ້ຫຍັງຄັບ ໄດ້ປັບປ່ຽນຮູບແບບໃນການໂຊໃຫ້ເໝາະສົມກັບສະຖານະການ ເພື່ອຫຍັງຄັບ ເພື່ອເປັນການຖວາຍຄວາມອາໄລ ສົ່ງສະເດັດ ສົມເດັດພະພັນປີຫຼວງ ສູ່ສະຫວັນຄາໄລ. ພະສົງນິກອນຊາວໄທສູ່ຄູ່ສູ່ຄົນກະຕ່າງນ້ອມຮັບສຳນຶກໃນພະມະຫາກະລຸນາທິຄຸນເປັນຢ່າງຍິ່ງ. ທາງດ້ານໝໍຮ້ອງໝໍລຳຢ່າງສາວນ້ອຍເພັດບ້ານແພງ ສາວນ້ອຍລຳເພີນໂຊ ກະປະພຶດປະຕິບັດຕາມກົດຕາມລະບຽບ ຕາມຄວາມເໝາະສົມ ດັ່ງທີ່ບອສໂຈໄດ້ອອກມາປະກາດ ທີ່ຜົມໄດ້ອ່ານໄດ້ເວົ້າໄປໃຫ້ມິດໝໍແຄນແຟນໝໍລຳໄດ້ເບິ່ງໄດ້ແຍງນັ້ນລະຄັບ. ເພາະຫຍັງຄັບ ພາບການສະແດງ ເພິ່ນກະຊິງົດເນາະ ງົດຖ່າຍສາທາລະນະ ເຮົາຊິເບິ່ງໄດ້ສະເພາະກຸ່ມປິດເທົ່ານັ້ນ. ຜູ້ໃດເຂົ້າໄປໃນກຸ່ມປິດກະຊິໄດ້ເບິ່ງ ກະຊິໄດ້ແຍງພາບບົນເວທີ. ເນື່ອງດ້ວຍສະຖານະການແບບນີ້ ກະບໍ່ສາມາດທີ່ຊິນຳພາບໜ້າເວທີມາເຜີຍແຜ່ໃຫ້ແຟນຄລັບ FC ດ້ານນອກໄດ້ເບິ່ງໄດ້ແຍງໄດ້. ມັນອາດຈະເປັນການບໍ່ເໝາະສົມ ເພາະການໂຊຕ່າງໆໃນຮູບແບບຂ ອງຄວາມສະໜຸກສະໜານ ລື່ນເລີງບັນເທີງໃຈ, ສ້າງຄວາມບັນເທີງ ເວົ້າງ່າຍໆຄັບ. ໃນສະຖານະການຊ່ວງນີ້ ຖ້າເປັນພາບແບບນີ້ອອກມາ ມັນກະບໍ່ເໝາະສົມ, ກໍເລີຍຕ້ອງເບິ່ງໃນກຸ່ມປິດເທົ່ານັ້ນ. ນັ້ນຄືລະບຽບແຜນການປະຕິບັດທີ່ເພິ່ນວາງເອົາໄວ້ ທີ່ເພິ່ນປະກາດເອົາໄວ້. ມື້ອື່ນຄັບ ເປັນງານໄລຟ໌ສົດກຸ່ມປິດ ງານກະຖິນບ້ານຫຼ້ານ້ອຍອຸ້ງອິງ. ມື້ນີ້ສາວນ້ອຍເພັດບ້ານແພງກໍຊິໄດ້ທຳການສະແດງທີ່ອຳເພີໜອງເຮືອເນາະ, ຖ້າຈຳບໍ່ຜິດກໍຊິເປັນບ້ານເມັງ ອຳເພີໜອງເຮືອ ຈັງຫວັດຂອນແກ່ນ. ເນື່ອງດ້ວຍໄລຍະທາງໃນການເດີນທາງຂອງທີມງານສາວນ້ອຍເພັດບ້ານແພງ ຜູ້ຢູ່ເບື້ອງຫຼັງຢ່າງເວທີ ຢ້ານບໍ່ທັນ. ງານນີ້ຈຶ່ງໄດ້ໃຊ້ເວທີຂອງສາວນ້ອຍລຳເພີນໂຊ ເປັນອົງປະກອບ. ຖືວ່າເປັນການລວມພົນຄັບ, ເປັນການລວມພົນຂອງສາວນ້ອຍເພັດບ້ານແພງ, ສາວນ້ອຍລຳເພີນໂຊ. ເພາະສ່ວນໜຶ່ງແດນເຊີຂອງສາວນ້ອຍລຳເພີນໂຊ ກໍໄດ້ມາຂຶ້ນບົນເວທີສາວນ້ອຍເພັດບ້ານແພງ. ມື້ແລງນີ້ກໍຊິໄດ້ຂຶ້ນເວທີຂອງເຈົ້າຂອງເອງ ນັ້ນຄືສາວນ້ອຍລຳເພີນໂຊ. ສ່ວນໜຶ່ງທີ່ທາງດ້ານຜູ້ບໍລິຫານເພິ່ນໄດ້ນຳພາລູກໆແດນເຊີເນາະ, ຊ່ວງນີ້ສາວນ້ອຍລຳເພີນໂຊບໍ່ມີງານ ກໍຢາກໃຫ້ລູກມີລາຍໄດ້ ໄວ້ຈະຈຸນເຈືອເຈົ້າຂອງໃນຊ່ວງທີ່ມັນບໍ່ມີງານ, ກໍເລີຍໄດ້ຮັບເອົາມາຢູ່ສູ່ວົງໃຫຍ່. ນັ້ນຄືລະບຽບແບບແຜນຂອງການປະຕິບັດຂອງທີມງານຜູ້ບໍລິຫານ ຢ່າງບອສໂຈ ຜູ້ນຳສະໝອງເພັດ ລວມເຖິງຜູ້ບໍລິຫານຕ່າງໆ ຫຼາຍຜູ້ຫຼາຍຄົນ. ເພງໂຊ ເພງໄວ້ອາໄລ ເຮົາກໍຊິເຫັນໄດ້ຕະຕຽມກັນແບບປັດຈຸບັນທັນດ່ວນ ສຳລັບບໍ່ວ່າຈະເປັນພະເອກຕັນ ບໍ່ວ່າຈະເປັນອອບ ສຸລະພົນ ໃນການໂຊເພງໄວ້ອາໄລເນາະ ຖວາຍແດ່ພະພັນປີຫຼວງ ໃຊ້ເວລາບໍ່ທັນເຖິງຊົ່ວໂມງເດ້ຄັບ ໄດ້ຕຽມກັນ ໄດ້ເອີ້ນກັນມາຊ້ອມ ແຕ່ກໍເຮັດອອກມາໄດ້ດີ ໄດ້ຮັບຄຳຊົມຢ່າງລ້ຳຫຼາມ ສຳລັບໂຊສະແດງຄວາມໄວ້ອາໄລ ສົ່ງສົມເດັດພະພັນປີຫຼວງຂຶ້ນສູ່ສວງສະຫວັນຄາໄລ ຂອງສາວນ້ອຍເພັດບ້ານແພງ. ເອົາ ຄລິບນີ້ຝາກຕ້ອນຂ່າວສານເລື່ອງລາວເອົາໄວ້ແຕ່ພຽງສ່ຳນີ້ຄັບພີ່ນ້ອງ. ພໍ້ກັນຄລິບໜ້າ. ສະບາຍດີຄັບຜົມ.